मु कहूँ कि माँ केतले को रूप अनेक महिमा मु तो नर थर माँ मुझे जानी माँ केते महिमा तुम हाँ कर कार कोडा ग्रह थी माँ से दुख पड़ो गाना से कोई पारि कि हाँ सत कथा है बुलियो चलियो सब करियो जीव आगा हाँ हौ हौ माँ बाध्य तो सियाड़ छेकुची आ बाध्य थिले सिना कौन कहिया आ को देवता डाकिया महापुर आउ खेली बाध्य आइल तो खेलेबी बंद कर डाकू सात भौणी कहीं से बाध्यटा कही देती बाप हौ माँ माँ ते समस्ते लो पुणी एबे डरंती जबई मु मध्य डरुछि गो मात महामाई ए माँ को जगह रे को रूप तो अटंती अपार एणु करी घेन मात मोर नमस्कार मो ज्ञान जननी लो महाना मुकिला जाति मोर विश्वकर्मा घटई दे भला माँ केते दिन नाट मु करिबी मोइनो मते विदाय दियलो मु मागुछि नयना ए मानुआ गाणी गोटे मुत पठाई देमी तम गारे समस्ते देखिबे गाणीबे चरण धरुछि मा सर्वमंगला मोर देह प्रति आउ न लागोई भेला आगो समय हेलानी न जाई मु पारिबी केते दिन तोर ये कोठी मु गीत गाई तोर चरणे तला छेबी गो मंगला तो चरणे किंकर हाँ हाँ असुविधा किछि नाही माँ असुविधा किछि मु कहर कोन मते समय हेलानी माँ आउ तो मु चलेबार मोर कैपेसिटी नाही एणु करी मु कहूँ गोटे भेंडिया गांड दउ तुमको देबी जदि आपणकर मते सुदय हब बेले आर वर्ष को मु निश्चित पठेबी आउ नाही जदि माँ सुदय न करिवु मु घोषाड़ी हेले चेरी ऊपर बसाई दब माँ साइकेल रे धरी मते साई बुलिब मोर जीवन गला पर्यंत आसीबी मुई जदि मो कामना पूर्ण हेब रही जानिचु ना नाही गो मात महामाई कि कामना मु तते देउछि कई से कामना जदि এইঠু গলে মো কামনা করিবু পূর্ণ যদি পূর্ণ নাই আউ ন আসিবি বহন ସେଥିପାଇଁ ତ ମୁଁ ଡାକୁଛି ସବୁବେଳେ ହଁ ହଁ ହଉ ଏ ମା ତୋର ନାମ ଧରି ମୁଁ ତ ବାନ୍ଧୁଛି ବିଣା ମା ଜଗତ ଜନନୀ ତୁ ତ ଦଫର ଦିଣା ମା ମୋର ତୋତେ ଦୟାଲୋ ନାହିଁ ପରା ଏତେ ମା ସବୁବେଳେ ଡାକୁଛି ମୁଁ ମଙ୍ଗଳା ତୋତା ଆଉ ତୋର ଦୟା ଥାଉ କିଞ୍ଚିତେ ଗୋ ମାତ ଏବେ ତୋର ଦୟା ଥାଉ ହେଉ ଗୋ ମାତା ଯେବେ ବିଦାୟ ନିଅ
हाँ हाँ पका पका पका। ଏ ଗମନ କର ଗୋମାତ ମନ୍ଦିର କତି এমা নড়িলে আইবু তুলো বেগে ঝটতি তোর চরণে মোর বিনতি গো মঙ্গলা এবে হরি বল দিও ଇଏ ତ କାଟିରେ ଛିଣ୍ଡେଇଲା ପରି ଛିଣ୍ଡଉଛି ଆଉ ତୁ ନାଇଁ ବୋଲଛୁ କାଇଁ ଚା କାଇଁ ରେ ଦିଲି ଏ କେର ଛେଡା ଛେଡା ବାଡଉଛି ସମତି ଆଜି ମାଲବୀର ଡାକିଆ ଦୁଧ ନଗେଇଲା ମାଲବୀର ଦେଖିଆ କେତେ ଦୁଧ ନାଗିବ ହଁ ଏ ସାନ ସାନ ପିଲା ଯା କେମିତି ଶୋଇନାହାନ୍ତି ସେତିକି ଧନ୍ୟବାଦ ବାପା ଯାତ୍ରା ଦେଖିବାକୁ ସମସ୍ତେ ବ୍ୟସ୍ତ ମାତ୍ର ଆମର ଯାତ୍ରା କଣ ହଉଛି ଏ ଛୋଟ ପିଲା ଯାକର ଆମ ମାନଙ୍କର ଯାତ୍ରା ନାହିଁ ସେମାନେ ଯଦି ଗହଳି ନ ହବ ଯାତ୍ରା ହବନି କିଏ କହୁଛି ହନୁମାନ ଡାକ କିଏ କହୁଛି କନକ ଡାକ କିଏ କହୁଛି ମାଲଦୂତ ଡାକ କାହାକୁ କୋଉଟା ନୁଡା ହଉ ଆଲୋ କାଇଁ লগলা ମୋ ଫୁଲ ସୁନ୍ଦରୀ କାଇଁ লগলা ମୋ ଫୁଲ ସୁନ୍ଦରୀ ମୋ ଫୁଲ ସୁନ୍ଦରୀ ମୋ ଫୁଲ ସୁନ୍ଦର ମୋର ଜାଇଗ ପଡିଆ ହେଲା ଲୋ ସୁନ୍ଦରୀ ମୋ ଜାଇଗ ପଡିଆ ହେଲା আলো কাই কি সুন্দরী রত মন গুমান কেড়ে গুমানরে সুন্দরী করু বন্ধন মোর যাই গে আবহন লো সুন্দরী মো যাই গে আবহন ଆଉ କେଡେ ଲୋକ ମାତ ମୋର ସୁନ୍ଦରୀ ବଣା କୋ ମନ୍ଦିର କବାଟ ତ ପଡ଼ିଣ ଗଲା ମୋର ଯାଏଗ ପଡ଼ିଆ ହେଲା ଲୋ ସୁନ୍ଦରୀ ମୋ କୋଠି ତ ପଡ଼ିଆ ହେଲା
আলো ধন্য তো জীবন সুন্দরী দৌড়ি হাতে মা পুত খাইকে মতে পাইছি তোতা তোর জীবন ধরিচু সতে লো সুন্দরী তো জীবন ধরিচু সতে আরে কেড়ে গলা সুন্দরী লোক বাট তোর কিয়ে ঘেনি গলা এবে কহ মাতর মোর যাই গ পড়িয়া এথর লো সুন্দরী ও যাই গ পড়িয়া এথর ଆଉ କନକ ବରନା ଲୋକେ ନବୀନତି କେଡେ ସୁନ୍ଦରୀ ଲୋ ଯେ ଗମାନ୍ତ କାଢୁତି ମୋର ଯାଇ ପଡିଆ ଅଥିଲୋ ସୁନ୍ଦରୀ ମୋ କୋଠିତ ପଡିଆ ହଁ ଆରେ କୋଦେ ବତା ଧନରେ ମୋର ହେଲା ହାଜର ମହାପୁରୁ ଝିକି ଦଉଛି କେଡାହାଣୀ ହାତୁଟାକୁ ମୋର ଆଉ ଦଇବ ଦେଇଛି ଗିର ମୋ ଦେବତା ହେଲେ ଦଇବ ଦେଇଛି ସିଆଡୁ ବରାଇ ମହାପୁରୁ ପଡାଇ ରବ ବସ ନହେଲେ ଏକାନେ ବସ এখানে আছো আরে আছো আছো দেবতা মন উতাপাছ আছো আছো দেবতা মন উতাপাছ মতে কহিব কোকিଳ ভাষ ମୋ ଦେବତା ମତେ କହିବ କୋକିଳ ଭାଷ ହଁ আরে কাহার নন্দন রে কার গোলা হার ମୋ କୋଠି ଶାଳରେ ବାପ ହଲ ଏଥର ଆଉ ନା ତ କହିଦେ ତୋର ରେ ନନ୍ଦନ ହେଲେ ବାଣୀ ତ କହିଦେ ହଁ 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 এ বাপ আঠা কল দেবে তুমি ধাই আইল আরে ଭଲ কল দেবে তুমি ধাই আইল ଆଉ ନା ତ କହିଲେ ଭଲ ରେ ନନ୍ଦନ ହେଲେ ନା ତ କହିଲେ ଭଲ ହଁ ହଁ ଇଏ ମା ବାର ମାସ ହେଲା ମୁଁ ଡାକୁଛି ବୈଣ ଆଶ୍ବିନ ମାସରେ ନୋଡେ ପ୍ରଭୁଙ୍କୁ ପୂର୍ଣ୍ଣ ତମ ନାମରେ ଅଛି କାରଣ ମୋ ଦେବତା ତୁମ ବାଣୀରେ ଅଛି କାନ ହଁ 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 ଏ ଆଗো ସୁନ୍ଦରୀ ବଳା ନାରୀ ସତେ ବଡ ସୁନ୍ଦରୀ ଲୋ ସୁନ୍ଦରୀ ବଳା ଆରେ କାହିଁରେ ଗଲା ମାଲ ବୀର ନନା ଯୁଦ୍ଧ ଲାଗିବ ରେ ମୋର କାଳିଆ ସୁନା ମୋର ସଭାକୁ ଆଇବ ସିନାରେ ମୋ ମାଲ ମୋ ସଭାକୁ ଆଇବ ସିନା ଏଇ ସମନ୍ଧି କାହିଁ କିଏ ସବୁ କାହିଁ ଏଠି କୁଆଡେ ଗଲେ ଆରେ ଏଇ ଆଚ୍ଛା ଘର ଭିତରେ କଣ କରୁଛ ରେ ବାପା ଏଇ
ଆଉ ସିନ୍ଦିଆ କରି ନ ଆଇଲେ ଭାଇ ଭାଇ ତ ଡାକିଦି ଆଉ ମୁଁ କଣ କରିବି ତମ ଯାତ୍ରା କରିବାକୁ ଆଇଛ ନା ଶୋଇବାକୁ ଆଇଛ ରେ ବାପା ମତେ ଆଉ ନିଦ ନା କଣ ଡାକି ଡାକି ଭାଇ ଭାଇ ଧର ଆଉ କଣ କରିବ କହୁନ ସବୁ ସିଆଡେ ରହିଲେ ମଣ୍ଡଳୀ କି ଅଛି ଆରେ କେଣେ ଗଲା ଧନ ମୋର ଯେ ମାଲନ ନା ହଇରେ ଯୁଦ୍ଧ କରିବାକୁ ରେ ମୋର ବୀର ସିନା ଆରେ ମାଲ ଖମ୍ବଦନରେ କେ ଦେବ କରିଣ ଉପୁଡାଏ ପୂର୍ଣ୍ଣ ହଇରେ ଯୁଦ୍ଧକୁ ବାହାର ରେ ମୋ ମାଲ ନନ୍ଦ ମୋର ଯାଇକେ ଆସ ବହନରେ ମୋ ମାଲ ମୋ ସଭାକୁ ଆସ ବହନ ଆରେ ତିନି ସନ୍ଧ୍ୟା ବେଳୁ ମୁଁ କ୍ଷୀର ପାନ ଦେଲି ଗାଈ ଗେତ୍ରୀ ବେଳୁ ରେ ନାମକୁ ରୋଟି ଆଉ ଜାଣି ନ ପାରିଲି ଖାଲିରେ ମୋ ମାଲ ମୁଁ ଜାଣି ନ ପାରିଲି ଆରେ କେଣେ ଗଲେ ମାଲରେ ବୀର ଯୁଦ୍ଧବର ହଇରେ କେଣେ ଗଲେ ମାଲରେ ମୋର ଯୁଦ୍ଧର ବର ଏ ବାପ ମାଲ ଖମ୍ବ ଉପୁଡାଏ ବଢିଆ ଏଥର ମୋର ସଭାକୁ ଆସ ଏଥରରେ ମୋ ମାଲ ମୋ ସଭାକୁ ଆସ ଏଥ ପକାରେ ନନ୍ଦନ ମାଲ ବାଜା ଯାଇ ହଇରେ ମାଲ ବୀର ଉଠିବେ କଳା କହ୍ନା ମୋର ବୀରତ ଆସିବେ ଧାଇଁରେ ମୋ ମାଲ ମୋ ବୀରତ ଆସିବେ କାହିଁରେ ଗଲା ମାଲ ବୀର ନନା ଯୁଦ୍ଧ କରିବ ରେ ମୋର ଜୟ ତ ସିନା ମୋର ସଭାକୁ ଆଇବ ସିନାରେ ମୋ ମାଲ ମୋ ସଭାକୁ ଆଇବ ସିନା আরে কেড়ে সুন্দর রে বাপ কাড়গ মাত কেড়ে ভাঙ্গি দেলা রে মো তুমর হাত মোর যাই গো পড়িয়া সে তোরে মো মালো ও যাই গো পড়িয়া সে তো আরে কাইকি মালো বীরে মনরে গুমানো কেড়ে মাড মারি বীরে তোতে বহন মোর যাই গেয়া ধাইন রে মো মালো মো যাই গেয়া ধাইন